ହାଏ ଗାଇସ୍, ମୁଇଁ ଆପଣମାନଙ୍କର ପାତ୍ର ବ୍ଲଗର। ତ ଫ୍ରେଣ୍ଡସ୍, ଆଜି ମୁଇଁ ଆମର୍ ଘରେ ଗୁଟେ ଚଉଖଟ୍ ଲଗାମି, ୟାନି ଦରବାଜା। ତ କିଛି ହିସାବରେ ଦେଖି ପାରୁଥିବ, ପ୍ଲାଷ୍ଟର ଆଗରୁ କରାହେଇଥିଲା, ତ ଏଇ ପ୍ଲାଷ୍ଟରକେ ବର୍ତ୍ତମାନ ଛିଲବାକେ ପଡ଼ବା। ଆଉ ଅଲରେଡ଼ି ମୁଇଁ 1 ଫୁଟ ପାଖାପାଖି ଛିଲି ସାରିଛେଁ। ତ କିଛି ହିସାବରେ ଦେଖି ପାରୁଥିବ, ଦୁଇ ସାଇଡ଼୍କେ ୱାଇଡ଼୍ ଆଉ ହାଇଟ୍ରେ ଉପରେ ବି ଛିଲବାର୍ ପଡ଼ବା। ତ କିଛି ହିସାବରେ ଦେଖି ପାରୁଥିବ, ଅଲରେଡ଼ି ମୁଇଁ ୱାନ୍ ସାଇଡ଼୍ ଛିଲି ଦେଇଛେଁ। ଆଉ ଫ୍ରେଣ୍ଡସ୍, ଆକ୍ଚୁଆଲି ଆମର୍ ଯେ ଡୋର୍ ୱାଇଡ଼୍ ଅଛେ, ଚଉଡ଼ା ଅଛେ, ତ ସେଇ ହିସାବରେ ଛିଲବାର୍ ପଡ଼୍ସି। ଆଉ ଫାଇନାଲି ମୁଇଁ ଏଟାକେ ଛିଲି ସାରିଛେଁ। ତ ଲେଫ୍ଟ ସାଇଡ଼୍ ଛିଲବାର୍ ନାଇଁ ପଡ଼େ, ଯେହେତୁ ଖାଲି କ୍ଲେମ୍ପ ଲଗାବାର୍ ଲାଗି ଛିଲବାର୍ ପଡ଼ବା। ଆଉ ଫ୍ରେଣ୍ଡସ୍, କାମ କରତେ କରତେ ଲଗଭଗ 1.5-2 ଘଣ୍ଟା ହେଇଗଲା। ତାରପରେ ଭୋକ୍ କଲା, ଭୋକ୍ କଲା କରି ମୁଇଁ ଏବେ ଟିକେ ଖାନା ଖାଇମି। ଆର୍ ଖାନା ଖାଇ ସାରିଲା ପରେ ଫ୍ରେଣ୍ଡସ୍, ବର୍ତ୍ତମାନ ଚଉଖୁଟ୍କେ କାଟ୍ମୁ। ଦେଖି ପାରୁଥିବ, ଆମର୍ ଯେନ୍ ଡୋର୍ 1 ଇଞ୍ଚ ହାଇଟ୍ ହେଇଯାଇଛେ ଉପରରୁ ତଲ୍ ଆଡ଼କେ, ଆଉ ଉପର ଆଡ଼ୁ ବି ଛିଲି ନାଇଁ ହେ, ଯେହେତୁ କଂକ୍ରିଟ୍ ଅଛେ। ତ ବର୍ତ୍ତମାନ ଏଟାକେ କାଟି ଦେବାଟା ବେଟର୍ ହେ। ଆଉ ଫାଇନାଲି ଫ୍ରେଣ୍ଡସ୍, ମୁଇଁ କାଟି ସାରିଛେଁ ଅଲରେଡ଼ି, ଦେଖି ପାରୁଥିବେ, ଦୁଇ ସାଇଡ଼୍ କାଟି ଦେଇଛେଁ। ଆଉ କାଟି ସାରିଲା ପରେ ବର୍ତ୍ତମାନ ଏବେ ଆମେ ମସଲା ବନାମୁ। ତ ଦେଖି ପାରୁଥିବ, ଯେନ୍ ଚଉଖୁଟ୍ କାଟା ହେଇଥିଲା, ସେ ଚଉଖୁଟ୍କେ ଜାମ୍ କରବାର୍ ଲାଗି ହେଲେ ମସଲା, ସିମେଣ୍ଟ, ବେଲ୍ ଆଉ ଚିପ୍ସ, ଯେନ୍ଟା କି ଗେଠି, ଛୋଟ୍ ଗେଠି। ତ ଏଟାକେ ବର୍ତ୍ତମାନ ଏବେ ଟାଇଟ୍ କରମୁ ଆମେ, ଆଉ ମସଲା ବନାମୁ, ଆଉ ମସଲା ବନେଇ କରି। ତ ଫ୍ରେଣ୍ଡସ୍, ଫାଇନାଲି ମସଲା ବନେଇ କରି ଦେଖି ପାରୁଥିବ, ଚଉଖୁଟ୍ରେ ମସଲା ଭରା ଯାଉଛେ, ଜାମ୍ କରାଯାଉଛେ। ଆମେ ଯେନ୍ କ୍ଲେମ୍ପ ଲଗେଇଥିନୁ, ସେ କ୍ଲେମ୍ପଟାକେ ଭିତରେ ଭରା ହଉଛେ, ଆଉ ତାର୍ ସାଙ୍ଗେ ସିମେଣ୍ଟ ଟିକେ ଦେଲେ ଜଲ୍ଦି ଶୁଖବା ବୋଲି ସିମେଣ୍ଟ ଟିକେ ବର୍ତ୍ତମାନ ଦେଇ ଦଉଛେଁ। ତ କିଛି ହିସାବରେ ତ ଫ୍ରେଣ୍ଡସ୍, ଫାଇନାଲି ମୁଇଁ ଯେନ୍ ସିମେଣ୍ଟ ମସଲା ଟାଇଟ୍ କରୁଥିନି, ତ ସେଟା ଅଲରେଡ଼ି ଭରି ସାରିଛେଁ। ଆଉ ଲଗଭଗ 15 ମିନିଟ୍ ୱେଟ୍ କଲା ପରେ ଟାଇଟ୍ ହେଇଛେ, ଦେଖି ପାରୁଥିବ। ଆଉ ଇନ ମସଲା ଭରବାର୍ ପଡ଼ବା, ଆଉ ଇଟା ତୁଡ଼ଲାଟା ପ୍ଲାଷ୍ଟର ବି କରବାର୍ ପଡ଼ବା। ଆଉ ପ୍ଲାଷ୍ଟର କରି କରି କମ୍ପ୍ଲିଟ୍ କାମ କମ୍ପ୍ଲିଟ୍ କରିକି ବି ଆପଣମାନକେ ଦେଖାବାର୍ ଲାଗି ଚେଷ୍ଟା କରମି। ଭିଡ଼ିଓରେ ଏଣ୍ଡ ତକ୍ ଦେଖୁନ୍। ତ କିଛି ହିସାବରେ ଅଛେ ଡିଜାଇନର, ଦେଖି ପାରୁଥିବ। ଆଉ ଗାଇସ୍, ଫାଇନାଲି ମୁଇଁ ଅଲରେଡ଼ି ପ୍ଲାଷ୍ଟର କରି ସାରିଛେଁ, ଦେଖି ପାରୁଥିବ କିଛି ହିସାବରେ। ତ ଉପରଟା ତୁଡ଼ା ହେଇଥିଲା, ଦେଖ, ଏଇ ତୁଡ଼ାଟା ବି ପ୍ଲାଷ୍ଟର କରି ସାରିଛେଁ, ଆଉ ଇଆଡ଼େ ବି ରାଇଟ୍ ସାଇଡ଼୍କେ। ତ କିଛି ହିସାବରେ। ତ ଫ୍ରେଣ୍ଡସ୍, I Hope video ଯଦି ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ ଆଣ୍ଡ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ।